ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, ଏସ୍ଆର୍ ହବିସ୍ରୁ। ଆଜି ହଉଛେ ୱେଡନେସଡେ ଆଉ ଆମେ ବନେଇଛୁଁ ଆଜି ଚିକେନ୍ ପକୋଡ଼ା। ଦେଖୁନ୍ ମୁଇଁ କେନ୍ତା କରି ବନେଇଛେଁ ଯେ। ଚିକେନ୍‌କେ ଭଲ୍ କରି ଧୁଇ ଧୁଆ ଦେଲୁ ଆର୍ ସେଥିରେ ମିଶାଲୁ ଆମେ ହଲ୍ଦି ଗୁଣ୍ଡ, ନୁନ୍, chilli flakes, cornflour powder, meet ମସାଲା, କଶ୍ମୀରୀ ଲାଲ୍ ମିର୍ଚ ଆଉ ଧନିଆ ପତର୍ ଆଉ ଗୁଟେ ଅଣ୍ଡା ଫଟେଇକି ସେଟାକେ ମିକ୍ସ କରିଦେଲୁ ଭଲ୍ ଭାବେ। କର୍ନଫ୍ଲୋର୍ ପାଉଡର ଜାଗାରେ ଆରାରୁଟ୍ ପାଉଡର ଦେଲେ ବି ଚଲବା, ଚାମଚେ ମଇଦା ଦେଲେ ବି ଚଲବା। ସବୁକେ ଭଲ୍ ଭାବେ ହାତେ ଗୁଲେଇ ଗୁଲେଇ ମିକ୍ସ କରିଦେଇକରି ତାପରେ କଢ଼େଇରେ ତେଲ୍ ଗରମ କରିଦେଇକରି ସେଥିରେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ଛାନିଦେଲୁ। ଇଥିରେ ଆମେ ସୋୟା ସସ୍ ନେଇ ପକେଇନ, କାରଣ ସମସ୍ତଙ୍କୁ ଆମ ଘରର୍ ସୋୟା ସସ୍ ପସନ୍ଦ ନାଇନ। କେତେ ଜଣ ଖାଏସନ୍, କେତେ ଜଣ ନାଇଁ ଖାଆନ୍। ହେଥିର ଲାଗି ଗୁଟେ ପାରି ଆମେ ବିନା ସୋୟା ସସ୍‌ରେ ଛାନିଦେଲୁ। ଦେଖୁନ୍, ଇଟା ପୁରା ହେଇଗଲାନ। ଏବେ ମୁଇଁ କାଢ଼ିକିରି ସର୍ଭ କରମି। ବହୁତ କ୍ରିସ୍ପି ଆଉ ବହୁତ ବଢ଼ିଆ ହେଇକିରି ହେଇଛେ। ଉପରୁ ଉପରୁ କ୍ରିସ୍ପି ଲାଗୁଛେ, ଖାଇଲେ ବହୁତ ସଫ୍ଟ ବି ଲାଗ୍‌ବା, ବହୁତ ଟେଷ୍ଟି ହେଇଛେ। ଆଉ ଇଟା ସୋୟା ସସ୍ ନେଇ ଦେଇ ବୋଲିକିରି ଟିକେ କଲର୍ ଅଲଗା ଦିଶୁଛେ, ବାକି ଟେଷ୍ଟ ସମାନ ଏ। ବିନା ସୋୟା ସସ୍ ବାଲା ତ ହେଇଗଲା। ଏବେ ବାକି ଯେନ୍ ଚିକେନ୍ ଥିଲା, ସେଥିରେ ସୋୟା ସସ୍ ଟିକେ ଆଉ ଅଦା ଲେସୁନ୍ ପେଷ୍ଟ ଦେଇକରି ଭଲ୍ ଭାବେ ମିଶେଇ ଦେଇକରି ସେଟାକେ ବି ଛାନିଦେଲୁ। ଦେଖୁନ୍, ଇତାର୍ କଲର୍ କେତେ ଡାର୍କ ହେଇଛେ। ଇଥିରେ ସୋୟା ସସ୍ ମିଶିଛେ, ହେଥିର ଲାଗି ଇତାର୍ କଲର୍ ବେଶୀ ସୁନ୍ଦର ଲାଗୁଛେ। ସେଟା ବି ଟେଷ୍ଟ ଭଲ୍ ଲାଗ୍‌ସି, ବାକି ଇଟାର୍ ଟେଷ୍ଟ ଆଉ ଟିକେ ଅଧିକା ଲାଗ୍‌ସି, କାଏଁକି ସୋୟା ସସ୍ ପଡ଼ିଛେ ବୋଲିକିରି। ଏବେ ମୁଇଁ ଇଟା ସବୁ ଛାନିଦେଲିନ, ଆଉ ଏବେ ଖାଇବାର୍ ଲାଗି ଦେମି ଘରର୍ ଲୋକକେ। ଇଟା ବହୁତ ସିମ୍ପଲ୍ ରେସିପି ଏ, ଆଉ ଘରେ ବନେଇକିରି ଯିଏ ହେଲେ ବି ଖାଇ ପାରବା। ଆଉ ଆପଣମାନେ ବି ଜରୁର ଟ୍ରାଏ କରବେ ଏନ୍ତା କରିକିରି। ଦେଖୁନ୍ କେତେ ସୁନ୍ଦର ହେଇଛେ। ଇଟା ମୁଇଁ ସର୍ଭ କଲି। ଦେଖୁନ୍, ପ୍ଲେଟିଂ କଲା ପରେ କେତେ ସୁନ୍ଦର ଲାଗୁଛେ। Thank you so much.